መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብላትና፣ ለእግል ዮም ዱሉይ ለህለ አክባር እዘ እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ፈርዕ ተስጂል ወርክሳት መአሰሳት ምድር አሽቃሉ እግል ጠወሮት ከድም ክምሰል ሀለ ትሸርሐ። ሐረስቶት ወሰብ ንዋይ ደማነት ዐለፍ ንዋይ እግል ለአክዶ መትፋቀዲ ቀርበ። እት ምዴርየት ፈሮ ለለዐዴ ሕማማት ወጥጋዕ ሐን መራቀበት እግል ልእቴ ልትከደም ሀላ። ናይ ልብናን ሐረከት ሕዝቡለ ዲብ አህዳፍ እስራኤል ለወድዩ ህጁማት ክምሰል ለአደቅቡ ሐዘረ። ዮም ዲብ መዲነት ባቅዳድ ዕራቅ ለህሌት ሰፋረት አምሪከ ለአመመ ጅድ ሮኬት ገብአ። ግብለት ኮርያ ወአውስትራልያ ዐስከርየት ለትገንዕ እትፋቅየት ክምሰል ፈርመያ ሐበረያ። እዘ ምነ አርእስ አክባር፣ ተፋሲል ለአክባር። ፈርዕ ተስጂል ወርኮስ መአሰሳት ምድር ለትመቀርሐ ንዛም እግል ልትአሰስ ወልትጠወር ከድም ክም ሀለ ትሸርሐ። እት ሐን ውዛረት መዋሰላት ወእትሳላት ለሸቄ ፈርዕ ተስጂል ወርኮስ መዋሰላት ምድር ለትመቅርሐ ንዛም እግል ልትአሰስ ወልትጠወር ከድም ክም ሀለ ትሸርሐ። ሙዲር ፈርዕ አሰይድ ዮሴፍ ተስፋይ እግል ኤሪና እት ሀበየ ሐብሬ፣ ተስጂል መካይን ወሰዋጌን ወአፍገሮት ወሳይቅ ቃኑን፣ ዐላብ፣ ተውዚዕ፣ ተጅዲድ፣ ገፋትር፣ መልክየት ሐዲስ፣ ምስል መዋሰላት ምድር ዕላቀት ለቡ ለኢለአትሐዘ ጋራት ለአመመ መአሰሳት ክም ከረ ገራጃት፣ አካናት ዝቤ፣ ቅጣዕ ቅያር፣ መሓብር መዋሰላት፣ መዳርስ ሰወጎት፣ ሄበት ሩከስ፣ መካይን ክራይ ወክሬን ምን አግደ ወራታቶም ክምሰልቱ ሐበረ። ለፈርዕ ምን ሰነት 2013 እንደ አንበተ፣ ለለንጨዋራርሕ ዐላብ እግል ሐድ 5000 መካይን ክምሰል ተሀየበ ለሐበረ አሰይድ ዮሴፍ፣ ዐመልየት በደሎት ዐላብ ለኢተርፍ ወዲብ አምዕላይ ሐረካት መካይን አህምየት ለበ ክምሰልተ እንደ ሸርሐ፣ ለወራት ተአተላሌ ሰበት ህሌት ሰብ መካይን እት ፍዕል እግል ለአውዕሉ ትላከ። እምበል እሊ፣ እትለ ሰነት እብ ሰበብ እብር ወብቆት ለጀሬት ደማር 14 ናይ ሞተር መካይን ምን ስጅል ክምሰል ፈግረያ፣ ምን እላ ሐምስ ነኣይሽ ወክልኤ ዐባዪ፣ ሰብዕ ህዬ ለልትሰሓባ ልብእተን ክምሰልተን ወደሐ። ዐመልየት በዱል ዕልብ ምን ኦሮት ኮድ እት ኮድ ብዕድ ወዐደዮት ምልክየት መካይን እበ ከስስ ዲበ ሀበየ ሐብሬ፣ እብ ህያብ፣ ውርስ፣ ዝቤ ወቀራር መሕከመት እትለ ሰነት እለ ናይ 3154 ስሜት ምልክየት ክምሰል ተዐደ ሸርሐ። እት ደንጎበ አሰይድ ዮሴፍ፣ ዲብ ዐድነ ምን አወላይ አስክ ሓምሳይ ደረጀት ሩከስ ሰወጎት ለለአደርሳ 172 መድረሰት ሰወጎት ክምሰል ህለያ እንደ ሐበረ፣ ዲብ ናይ ሰልፍ ስዕ ወርሕ ናይ ሰነት 2023 እብ ዓመት 12380 ሩከስ ሰወጎት ሐዲስ ክምሰል ተሀየበ አትአመረ። ሐረስቶት እብ ዓመት ሰብ ንዋይ ህዬ ፍንቲት ደማነት ዐለፍ ንዋይ እግል ለአክዶ፣ ሰዐር ወብዕድ ምን እንታጅ ለልትረከብ ዐለፍ ናይ አከቦት ለመድ እግል ለአስብቆ ሙዲር ምዴርየት ገሉጅ አሰይድ ደሴ ዘርአሚካኤል አትፋቀደ። ምስል ወካይል ሸዐብ እተ ወደዩ ህድግ ናይ ዮም ዓመት ከረም ካሽፈት ሰበት ዐለት፣ እተይ ሐርስ ወጽበጥ ቀጠሪ ክም ነቅሳ ለሸርሐ አሰይድ ደሴ፣ ሐረስቶት እግል ሳድፍ ለቀድር ሕዳን ዐለፍ ንዋይ እግል ለአቅልሎ ምን እተዮም ለተርፈ እብ ዋጅብ እግል ለአክቦ ወልሕፈዞ እተ ክምሰልሁመ ሰዐር ቀተሪ ናይ ከዘኖት ለመድ እግል ለአስብቆ ትላከ። እብ መሰምስ ሕዳን ዐለፍ ንዋይ ዲብ ዕጨይ ለገብእ ከራብ ለአከ መሻክል እግል ልሰብብ ለቀድር መዋዲት እግል ልትከረዕ ክምሰል ወጅብ እንደ ሐበረ፣ ሙጅተማዕ ዲብ ድዋር ለሀላ ርዝቅ ዕጨይ እግል ልሕፈዝ ተሐሰበ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት እተ ምዴርየት አሰይድ እድሪስ መስመር እብ ጀቱ፣ ሐረስቶት እብ ዓመት ሰብ ንዋይ ህዬ እብ ፍንቲት፣ ዲብ አግቡይ ሙነት ንዋይ ወአክቤ ምን እተይ ለተርፍ ሓጃት ለዐለ አከይ ለመድ እንደ ሸነከው፣ እብ አግቡይ ራትዕ እግል ልጊሶ መክረ። ሙሽተረከት ዲብ ቀተሪ ለገብእ ወራታት ሐርስ እግል ልትከረዕ ወዐለፍ ንዋይ እብ ዐውል ራትዕ እግል ልትቀደም ለልብል ረአይ ሀበው። እት ምዴርየት ፈሮ ለለዐዴ ሕማማት እብ ዓመት ጥጋዕ ህዬ እብ ፍንቲት ሐን መራቀበት እግል ልእቴ፣ ምስል ሰብ ሽርከት እብ መትዓዋን እግል ልትከደም ክምሰልቱ መስኡል መአሰሳት ዓፍየት ናይለ ምዴርየት ነርስ መሐሪ ቃለአብ ሸርሐ። ዲብ ዮም በለት ዲሰምበር ዲብ ለሸርላ እተ ገብአ እጅትማዕ፣ ነርስ መሐሪ ዲበ ሐልፈያ ሰኖታት ገብእ እበ ጸንሐ ጅህድ፣ ምስክና ወሞት ሰብብ ለዐለ ሕማማት ክምሰል ከረ ሐሊቦ፣ ፖልዮ ወብዕድ ዲብ ሐን መራቀበት ምንመ አተ፣ ጥጋዕ ወፈርሀቱ እግል ለአክትም ጅህድ ትሩድ ክምሰል ለአትሐዘው አብርሀ። እተ መናሰበት ዶር ወካይል ዓፍየት ደገጊት፣ መስኡሊን እዳራት ደዋይሕ ወልጃን ደገጊት ወብዕዳም ጀህት ተሀደገ። ዲብ ፈርዕ ውዛረት ዓፍየት አቅሊም ቅብለት በሐር ቀያሕ መስኡል ውሕደት መራቀበት ሕማም ጥጋዕ አሰይድ ምክኤል ሐጎስ እብ ጀህቱ፣ ምዴርየት ፎሮ እብ ጥጋዕ እብ ደረጀት አቅሊም ዲብ ሓምሳይት ደረጀት ክምሰል ትትረተብ፣ እተ ሐልፈ 10 ወርሕ ፈሐስ ምና ወደው ዝያድ 6000 ስካን ለዝያድ 400 ነፈር ጥጋዕ ክምሰል ጸንሐ ዲቦም እንደ ሐበረ፣ ዲብ አድሀረት ደረጀት እግል ልትከሬ ወሐን መራቀበት እግል ልእቴ መሻረከት ክሉ መዋጥን እግል ትዚድ አትፋቀደ። ዛህረት ሕማም ጥጋዕ ለተአፈርህ ክምሰል ህሌት ለሐበረው ሙሽተረከት እብ ጀህቶም፣ ዲብ ፈረጎት አስባብ ወመትናፋዕ ናሙስያት ለረከዘ መሓደራት እብ ትሉሉይ እግል ልትሀየብ፣ ምን መቅደረት ሸዐብ ወለዐል ላቱ ጫጮት በህለት ሐናኒት ለትትፋረ እቱ አካናት፣ እብ ሰዳየት ማሽነሪ እግል ልትደፈን፣ ናሙስያት ብዙሕ እግል ልትዋዛዕ ወዲብ መትናፋዕ ለልትረኤ ኢመትሐሳር እግል ልትሰያሕ ትፋነው። መመቅርሐ ሽቅል እዳረት ምዴርየት ፎሮ አሰይድ ፍስሃዬ ገብረሀዋርያት ዲባ ቀደመያ ከሊመት፣ መደረትለ ሕማማት እንደ ዘክረ፣ እግል ራቀበቱ ወሀወኖቱ እብ ደረጀት መዕያ እግል ልትከደም ትላከ። መትከምከም ደገጊት ወቀወሺ አሳስ ዐቦት ሰበት ቱ፣ እበ ትወቀለት እግል ለአተላሌ ዲብ ዐሬታይ እተ ገብአ ህድግ ሸዐብ ወእዳረት መትፋቀድ ትቀደመ። ሙዲር ምዴርየት ሀበሮ አሰይድ ፍትዊ ገብረመስቀል እተ አስመዐያ ከሊመት፣ ዐቦት ሸዐብ ወድዋር እብ መትከምካም ሰበት ትትአከድ፣ ስካን ለፈግረ በራምጅ እብ ፋዝዓት እግል ልሰርጉሉ አትፋቀደ። ዮም ዓመት 5241 በህለት 84 ምእታይት አንሳት ለብእቶም፣ 10971 ደራሳይ ዲብ ዐግሎ ተዕሊም ሻርኮ ክም ህለው፣ ወእለ መሻረከት እለ ዲብ ካልኣይት ደረጀት ወምነ ወለዐል እግል ተአተላሌ ዶር ዋልዴን፣ እዳራት ደዋይሕ ወመሓብር ወጠን እግል ትዚድ ክምሰል ወጅብ ትሸርሐ። እምበል እሊ፣ ዲብ ጀምዕ ደራይብ አብያት ወአርድ ለልትሐመድ ሽቅል ክምሰል ሰርገለ፣ ከዛን ሀበሮ ጸሊም ክድመት ክምሰል አንበተ፣ ዐግም መሽሩዕ ፌዛ ወአላት ጣቀት ጸሓይ ሀበሮ ጸሊም ክምሰል ሰነ፣ ወእግል ግዳራት ደዋይሕ ፍልፍሌ፣ ገለት፣ ቀርዖበል ወዐሬታይ እብ ጣቀት ጸሓይ ለሸቂ መባርህ ሸዋርዕ ክምሰል ዳሌት ወንዛም ማይ እዳረት መዝረት ዲብ አሳናይ ክምሰል ሀላ ተሐበረ። እሊ ክእነ ዲብ እንቱ፣ እብ ኬዋ ሸዐብ፣ ዴሽ ወደራሰ ወራታት ሽቅየት ወአስንዮት አግቡይ ወአክረት ወአሽረዐት ክምሰል ሰርገለ በርሀ። ርኢስ ለጅነት ክርዓት ዐዋዲ ዴራይ ወአከዶት ሕቁቅ አጀኒት አሰይድ ሑመድ ዐሊ ሴሮ፣ ምስል ወካይል ሻቀለ ወደራሳ ዲበ ወደዩ ህድግ፣ ህዳይ ስነት አዳም ለኢበጽሐያ ወክሽቦ አዋልድ አንስ ሰብቡ ለህላ ናይ ዐቦት ወዓፍየት መሻክል እብ ተፋሲል አብርሀ። እሊ ዐዋዲ ዴራይ፣ ነዚፍ፣ ፌስቱላ ወመትከራዕ ውላደት እንደ አጅረ፣ አስክ ሞት ክምሰል ለበጽሕ እንደ ሐበረ፣ እግል ልትሀወን መሻረከት ወፈዛዐት ሙጅተማዕ እብ ዓመት ናይ ዋልዴን ህዬ ፍንቲት ምህም ክምሰልቱ አብርሀ። እሊ ክእነ ዲብ እንቱ፣ ዲብ ምዴርየት አፍዓበትመ 1500 ነፈር ለሻረከው እቱ ክእነ ለመስል መሓደራት ተሀየበ። እተ እብ ለጅነት ከርዕ ዐዋዲ ዴረት ወአከዶት ሕቁቅ አጀኒት ለገብአት ፋዝዖት፣ ሐቅ አጀኒት ወአዋልድ አንሳት እግል ልትሐፈዝ ወዐዋዲ ዴራይ እግል ልትሸነክ፣ ፈሀም ሙጅተማዕ ውቁል ምህም ሰበት ቱ፣ መዓወነት ናይ ክለን ጀሀት እግል ትዚድ መትፋቀዲ ትቀደመ። ሓይሳም ሙተቅብለትነ፣ እስክ አዜ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ምን አክባር ካርጅ፣ እስራኤል፣ ናይ ልብናን ሐረካት ሕዝቦላህ ዲብ አህዳፍ እስራኤል ለወድዩ ህጁማት ክምሰል ለአደቅቡ ሐዘረ። ለሐረካት እሊ ለሸርሐት እስራኤል፣ ማሌ 7 ኖቨምበር ዲብ ስያደት ልብናን እበ ወዴቱ ዘብጥ፣ ዲብ አዳም ከሳር ክምሰል አጅሬት ሐቆለ ትሸርሐቱ። ሕዝቦላህ ዲባ ተሐራ አህዳፍ ዐስከርየት እስራኤል ለክፍ እንደ ወዳ፣ ናይ አቅሰኖት መርባት ህጁም ክምሰል ወዳ ህዬ አፍሀማ። እሊ ክእነ ዲብ እንቱ፣ ዮም 8 ዲሰምበር አስቡሕ፣ ፍንጌ ክልኤ ለጀህት መትባዳል ዘበጥ አስልሐት ክቡድ ክምሰል ገብአ ልትሸረሕ ሀለ። እብ ጀህት ብዕደት፣ ሐረከት ሐማስ ናይ ፈለስጢን ዲበ ሐልፈያ 72 ሳዐት ዝያድ 70 መካይን ድርዓት ናይ እስራኤል ምን ሽቅል ባራ ክምሰል ወዴት ሸርሐ። እስራኤል እትለን ሰለስ አምዕል ዲብ እንክር ግብለት ቅጣዕ ቃዛ ዲባ ትወድዩ ለህሌት ሐርብ ብዝሓም ዐሳክር ወዱባጥ ክምሰል ከስረት ለሐረካት አፍሀመት። ምን ዮም 7 ኦክቶበር ዲብ ቅጣዕ ቀዘ እበ ልታለለ ለህለ ለክፍ፣ እስራኤል አስክ እለ ዝያድ 17,000 ሰብ ደሐን ፈለስጢንይን ምን በህለት ክምሰል ቀትለት ተቃሪር ለሐብር። ዮም 8 ዲሰምበር ዲብ መዲነት ባቅዳድ ዕራቅ ለህሌት ሰፋረት አምሪካ ለአማመ ጅህድ ሮኬት ገብአ። እበ ህጁም ለጀሬት ከሳር ለትሸሬሕ ሐብሬ ምንመ አለቡ፣ ዲብ ሀለዮት አምሪካ ጫቅጥ ክምሰል ከልቀ ላኪን ሙተቅብለት ሐበረው ከህለው። ዲብ ዕራቅ ለሀለ አህዳፍ አምሪካ ለአማመ ህጁማት ሰልፉ ምንመ ኢኮን፣ ዲብ በህለት ሰፋረት ላኪን ሐቆ ወሬሕ ኦክቶበር ሰነት 2023 ናይ ሰልፍ ክምሰልቱ ተቃሪር ለአፍህም። እት ቀበት ለሐልፈ ክልኦት ወሬሕ ዲብ ዕራቅ ወሱርያ ዲበ ህላ መዐስከር አምሪካ እበ ገብአ ህጁማት ዝያድ 50 ዐሳክር አምሪካ ክምሰል ጃርሐው ልትሀደግ። ለሐደስ ሀለዮት አምሪካ ዲባ ድወል ለልትቃወም ክምሰልቱ ምን ቅሩብ ለደልወን ሙተቅብለት ሸርሖ። አምሪካ ዴሻ ምን ድወል እግል ተአፍግር መጽእ ለህሌት ሊካ በረቱ ተህይብ ለህሌት ሊካ እዘን ጽምት ተህይበተ ክምሰል ህሌት ልትአመር። ለዐድ ዲብ ዕራቅ ዝያድ 2500 ሱሪ ህዬ ሐድ 900 ዐሳክር ካስአት ክምሰል ህሌት ተቃሪር ለአፍህም። ዲብ ዮም 7 ዲሰምበር ዲብ መጃል ዐስከርየት ለረከዘ እትፋቅየት ክምሰል ፈርመያ ሐበረያ። ለእትፋቅየት ግብለት ኩርያ እግል አውስትራልያ ጥያረት ሐርብ እግል ትሽቀ እግላ ለተቀድር ዲብ ገብእ፣ እስክ ሰነት 2028 ዲብ ፍዕል ክምሰል ትውዕል ሰብ ሰልጠት ድፋዕ ክለ ለደውለት አትአመረው። እለ ናይ ዝያድ 4.6 ቢልዮን ዶላር እትፋቅየት ዐስከርየት አውስትራልያ ቀደም እለ፣ ዲብ መጃል ድፋዕ ምነ ወደየት ተክሰት ረአስማል ለዐቤት ክምሰልተ ተቃሪር ለሐብር። ለእትፋቅየት ዲብ ደቀቦት መቅደረት ድፋዕ አውስትራልያ እብ ዓመት ቅዋት ጀው ህዬ እብ ፍንቲት ሴድያይት ክምሰልታ ልትሸራሕ። አውስትራልያ ሳብማሪናት እግል ተአሽቄ ለትቀድር እትፋቅየት ዲብ ሰነት 2021 ምስል አምሪካ ወብሪጣንያ ክምሰል ፈርመት ልትዘከር። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ አዜ ዲበ አርእስ አክባር እብ ድግማን እግል ነቅብል ቱ። ፈርዕ ተስጂል ወርኳት መዋሰላት ምድር አሽቃሉ እግል ጠወሮት ከድም ክም ሀለ ትሸርሐ። ሐረስቶት ወሰብ ንዋይ ደማነት ዐለፍ ንዋይ እግል ልትአከድ መትፋቀዲ ቀርበ። እት ምዴርየት ፈሮ ለልዐዲ ሕማማት ወጥጋዕ ሐን መራቀበት እግል ልእቴ ልትከደም ሀለ። ናይ ልብናን ሐረካት ሕዝቦላ ዲብ አህዳፍ እስራኤል ለወድዩ ህጁማት ክምሰል አደቀበዩ ሐዘረ። ዮም ዲብ መዲነት ባቅዳድ ዕራቅ ለህለየት ሰፋረት አምሪካ ለአመመ ጅህድ ሮኬት ገብአ። ወዲብ አክር ህዬ ግብለት ኮርያ ወአውስትራልያ ዐስከርየተን ለገኔሕ እትፋቅያት ክምሰል ፈርመያ ሐበረያ። መታብዐትኩም እንዴ ነሐምድ፣ ለእግል ዮም ዱሉይ ለዐለ አክባር ዲብ እሊ ትሙማም ህሌነ።